ตัตตาปะคะวะโตอะระหะโตสัมมาสัมพุทธัสสะนะโมตัตตาปะคะวะโตอะระหะโตสัมมาสัมพุทธัสสะนะโมตัตตาปะคะวะโตอะระหะโตสัมมาสัมพุทธัสสะယောဂီများမိမိခန္ဓာကိုယ်ဣရိယာပုဂ္ဂိုလ်များတန်တဲ့တဲ့အနေအားဖြင့်ထားပြီးတော့ဒီနေ့သာသနာတော်နေ့2558ခုကောဇာခုနေ့2385ခုတဘောရလဆန်တရက်31ရက်တလ2024စေကုန်းနိုင်ငံဘုရားဝိပဿနာတရားရှင်နဲ့လောကရှင်ရံမွားရည်ပြပါအပွဲခွဲတိတေသပါရမီဓမ္မရည်တာခါကြည်မှုပြီးတော့ကျင်းပတဲ့သာထမအကျဉ်းောင်း3ရက်တာချိန်ပြီးဘုရားဝိပဿနာအလုပ်ပြီးတရားစခန်းဝဲနန်းနပိုင်ပရိစ္ဆာန်သောမတင်တန်တရားတဲ့။နာနပါရပါလေ။ပရိစ္ဆာန်သောဘတင်တန်တရားတဲ့။ပြီးတော့ယောဂီသူရစင်တို့ပရိစ္ဆာန်သောဘတင်တန်တရားဆိုတာအမေးဖြေပေါ့အမေးဖြေနဲ့ဟောရတဲ့တရား။အဲဒါမေးတဲ့အခါယောဂီသူရစင်တို့ကဖြေကြမှာနော်။အဲ့ဒီတော့ကြည့်တော့ရှင်အကမပိုင်တာမဟုတ်ဘူးဆရာဘုရားကြီးရဲ့အတန်တော်ညာတော်ကိုဥဒိဋ္ဌာပြီးတော့တတန္တရာနဲ့ဒနာအမတန်နာရခဲ့တဲ့အမတန်တွေ့ရခဲ့တဲ့သာသနာနဲ့တွေ့တဲ့အခါမှာဟောကြားနိုင်နာကြားနိုင်တဲ့နာလေခွင့်ရနိုင်တယ်ပရိသတ်သုံးပါသင်္ဏတရားကိုစတဲ့ပြီးတော့ဟောကြနာကြရအောင်ကဲယောဂီသူရစင်များပရိသတ်သုံးပါပင်မတော့ချက်ဖြစ်တဲ့ဒီခန္ဓာပရိသတ်သုံးပါကိုချင်းကလေလာတဲ့ဤအဲ့ဒီဤကိုအခြေတကျလေလာတင်ကြနိုင်ရတဲ့ကျေးဇူးတော်ရှင်ကမဖိုင်တာပုဂ္ဂိုလ်ဆရာဘုရားကြီးကရေးဆက်သီးကုန်ပြီးတော့ပေးထားတော်မူတဲ့ကပ္ပယနှစ်ပုဂ္ဂိုလ်ပူဇော်ပြီးတော့ဖွင့်လေကြအောင်ကဲမူလနှစ်ပြားဆိုကဲ
ဒီလိုကောင်းလို့အတွေ့ရှိတွေ့နဲ့ မိမိတို့ရဲ့ခန္ဓာပရိစ္ဆာသုံးပါး တရားတော်ဟာခန္ဓာထဲမှာလဲပတ်နေတယ်တဲ့ အတွေ့ပဲနဲ့တွေ့နဲ့လဲပတ်နေတော့ ရှိတွေ့နဲ့လဲပတ်နေတယ် ကဲအဲ့ဒီအတွေ့ရှိတွေ့နဲ့လဲပတ်တဲ့အကြောင်းကို ပရိစ္ဆာသုံးပါးနောက်ကျောပြန်မှာပေါ့ အစင်းတဲ့အရှင်းပြထားတာရှိပါတယ်အဲ့ဒါလေးကိုပြောပြီးတော့ဒီတံမရွတ်တတ်တေကိုဆိုလို့ရှိရင်လည်းအဲ့ဒါလေးရွတ်ပြီးတော့နောက်ပိုင်းနားလေအောင်လေ့လာရမှာပေါ့ဒီပရိစ္ဆာသုံးပါးဆယ်ဝန်းစာရွက်ဆယ်ဝန်းထဲမှာတော့အဓိကနားလေအောင်လေ့လာရင်ပို့ပြီးတော့အစင်းပြေတယ် နောက်ဘက်မှာတော့အစင်းသိရထားပြီးတာဖြစ်ပါတယ်။ကဲဒါကြောင့်တစ်ခေါက်ရွတ်ကြည့်အောင်မူလနှစ်ဖြာဆိုတာအဝိဇ္ဇာနဲ့တဏ္ဍာဒီကထောက်တာကိုလည်းယောဂီသူတော်စင်အသေးချာကြည့်ပါနော်။တချို့မလေ့လာတဲ့ယောဂီသူတော်စင်တို့ဘယ်စလုံးကိုထောက်တယ်ဆိုတာမြင်သွားတာပါနော်။လေ့လာပြီးတာယောဂီသူတော်စင်ပုဂ္ဂိုလ်တွေကတော့ဆာရွက်ကလေးမှကြည့်နေရတယ်။မလေ့လာတဲ့ယောဂီသူတော်စင်တွေကတော့လည်းဒီ ထောက်ပြတဲ့ဥစ္စာဒါကြည့်လို့ရှိရင်ဘယ်စလုံးထောက်တယ်ဆိုတာမြင်ရတာပါနော်။ကဲမူလနှစ်ပြာဆိုတာမူလနှစ်ပြာဆိုတာဝိသနေနာကဲမူလနှစ်ပြာဆိုအဲ့ဒါထောက်ရမယ်နော်။တစ္စာနှစ်ခုဆိုတာတစ္စာနှစ်ခုဆိုတာသမုဒယဒိသာဒုက္ခဒိသာသမုဒယဒိသာဒုက္ခဒိသာတစ္စာနှစ်ခု အဲ့ဒါတေချာရအောင်လုပ်ထားပါဘုရောဂီအသေးသေးနဲ့အဟောင်းနေနေတော့နာဘူးထပ်မှာပေါ့နော်အဟောင်းတွေကတော့ယောဂီတွေရပြီသားပြီးရင်ပါလေအေးအတေအကြောင်းတလွာပိစုပန်အကျိုးတလွာပိစုပန်အကြောင်းတလွာအနာဂတ်အကျိုးတလွာဒီတော့လေးခုအလွာကိုထောက်တဲ့ခါမှာလေစာထန်းတိုင်ထောက်ပေါ့နော် အတေးအကြောင်းတလွာဒီလိုမထောက်အောင်ဘူးနော်အတေးအကြောင်းတလွာဆိုရင်အဲ့ဒါပြောပြန်ကြည့်ပြနေမယ်နော်အဲ့လိုမထောက်အောင်ထောက်တဲ့အခါစာတန်းအတိုင်းထောက်သွားနော်ပိစုပန်အကျိုးတလွာဒီလိုပိစုပန်အကျိုးတလွာဒီကရောက်ပြန်စာအတိုင်းမဟုတ်ဘူးလေမထောက်နိုင်ဘူးနော်ထောက်ဖို့ထောက်နေဟုတ်လားကဲနောက်ပါလေပိစုပန်အကျိုးတလွာဒီပိစုပန်အကျိုးတလွာဒီလိုမထောက်နိုင်ဘူးနော် ပြီးတော့အနာကအကျိုးတလာသူစာလုံးပွားအတိုင်းထောက်လိုက်ပါနော်ဒီကိုလွှာပြီးအင်္ဂါ17ပါးတေယကိုညနေအဲ့တေယကိုညနေကတော့ဒီတေယတရားတွေကိုပြန်ပြောရတာပါနော်အဲ့ဒါတော့တရားဟောတဲ့ခါမှပြောတာပေါ့အဝိဇ္ဇာရဲ့တေယကိုတေယတကပါရလဲမောဟတဲ့ဟုတ်လားသင်္ခါရရဲ့တေယကိုတေယတကစေတနာဟုတ်လားသစွာဘုရားကတေယကိုနဲ့တေယတနဲ့ဟုတ်လား လူမလေးပါလေပညာနဲ့ပရမနဲ့ပရမနဲ့ဆိုလို့ရှိရင်အလုံးကွာတာအစဉ်ပြေးလားမပြေးဘူးနော်လူဆိုတာကတခြားလားပညာလားမပြေးပါဘူးမောင်ဖြူမဖြူဆိုတာကမပြေးပါဘူးတကယ်တမ်းပရမနဲ့ကြာတော့မောင်ဖြူဆိုတာရှိလားရှိပါဘူးယုံနာပါလေမောင်ဖြူလားယုံနာလားဒါပေမဲ့ ဟိုလူကလေယုံနာဒီလူကယုံနာသူဘောဟေးယုံနာလာခဲ့ပါအောင်ဆိုတော့သိပါမလားသိပါဘူးအကောင်လုံးပြောသွားမှာပေါ့နော်အဲ့ဒါကြောင့်မလို့ယုံနာပဲမဲ့လို့လည်းပဲကွဲအောင်ဆိုပြီးတော့ဘာနဲ့တတ်မှတ်တာပညာကလေးနဲ့ဟုတ်လားအဲ့ဒါပဲအဲ့ဒါတေတာကတော့ဗာလေယုံနာပဲဟုတ်လားပညာကမောင်ဖြူတို့မဖြူတို့အဲ့လိုပေါ့နော်နာမေးလေးနဲ့ပေါ့နော် ကဲဒါကြောင့်မလို့တရားခိုးနဲ့တရားသားနဲ့မြတ်စွာဘုရားသိတဲ့ပုံတဘာဝကြတာလေနော်တော့ကာယူခွဲချမ်းစိတ်ဖြာပြတာကဲဒီတော့အင်္ဂါဘယ်နှပါ
အင်္ဂါ7ပါးအစိပ်ပိုင်းနေပေါ့နော်ခန္ဓာကိုယ်မှာအစိပ်ပိုင်းဟုတ်လားလက်ပါနေတဲ့အစိပ်ပိုင်းတွေပါပဲပြီးရင်ပါလေသုံးပါးဆက်နော်ဆိုကြည့်အောင်သုံးပါးဆက်ဆိုတာသုံးပါးဆက်ဆိုတာသင်္ခါရနဲ့ဝိညာဉ်တစ္စာဝေဒနာနဲ့တဏှာတစ္စာကာမဘဝနဲ့ဇာတိတစ္စာ ကဲတော့စပုံစံနေကိုဟောလာအစကိုထောက်တဲ့ကတူမြပြတဲ့ကလည်းယောဂီတို့ကိုယ့်အကိုဒီတရားသိသွားတော့များသွားဖြင့်ဒီတရားနဲ့နာတော့သဘောပေါက်လာတော်တော်တရားဟောရှင်ဟုတ်လားတရားဟောရှင်တော့သူများဟောတဲ့ကတဲတဲ့အစင်မပြေလဲအဖြစ်ဘူးဟုတ်လားဘာဖြစ်လဲဆိုတော့ဟောဘုန်းကတုံးလပတ်ဝဖေဖူတယ်လုပ်ငန်းရှင်တူးလို့ပေါ့လေလုပ်ငန်းရှင်မိသားစုတွေပေါ့ သူကလုပ်ငန်းရှင်ဆိုတာသူများကိုဆရာကြီးပဲလုပ်နေတာဘူးတပည့်မှသိမ်မလို့တာပစ္စည်းဥစ္စာတွေတော်တော်ချမ်းသာကြတယ်ပေါ့လေချမ်းသာကြတယ်မြို့မှာချမ်းသာဆုံးပုဂ္ဂိုလ်တွေပေါ့သူကတုံးလပတ်ဝတ်တော့ဒီပရိသတ်သုံးပါတရားနဲ့ပြပြတော့သူကတော်တော်ဟောရှင်နေပြီဟုတ်လားတရားနဲ့ပဲသူကနာရသေးတယ်ဘာဖြစ်လဲဟောရှင်နေယောဂီတို့လည်းဟောရှင်တတ်တယ်ဟုတ်လားအမေဟောရှင်လို့တော့ဝမ်းနေမှာဘာလဲဩတခါ စားဖို့အိမ်မပြောဟုတ်လားအဲ့လိုရှိရင်လေဒီပရိသတ်သုံးပါဟုတ်တယ်စားဘုံတို့ဒီပရိသတ်သုံးပါတင်တာတဲပြီတော့ဗောနဟောကျင်လိုက်ဒီပရိသတ်သုံးပါဟောလိုက်ရင်လွယ်လွယ်လေးလေးမှာဒါဗောနဟောကျင်လိုက်တာဒါတင်ငန်းကောင်းမရှိအောင်လို့အိမ်ပြန်တော့လဲအိမ်မပြောဘူးပါလေတရားဟောနေတာဒီပရိသတ်သုံးပါစိတ်နဲ့ဟောနေတာနော်အဲ့ဒါမျိုးတွေဗောဘုရားလုံငန်းရှင်တကကြီးကလည်းဟောရှင်နေတာသူကလည်း ပဲပြောကောင်းလို့သူအိမ်ခဏပြန်တော့မိသားစုတရားဟောတာသူကမဲဟုတ်လေသူစနေတယ်သူမိသားစုအကုန်လာလာတရားဟောမယ်ဆိုပြီးတော့ဟုတ်လားသူကအရင်တော့တရားမနာဘူးပေါ့အဲ့ဒါကြောင့်တရားဟောလို့ရှိရင်လေကိုကအစဉ်ပြေအောင်ထောက်ပုံထောင်လေးကစားပါလေအားလုံးမှတ်ထားတယ်နော်သုံးပါးဆက်ဆိုတာလေသုံးပါးဆက်ဆိုတာသင်္ခါရနဲ့ဝိညာဉ်တစ္စာဒီတော့တတိတော့သုံးပါးဆက်ထောက်တဲ့ခါမှာသင်္ခါရတစ်ချက်ထောက်ပြီးရပါလေ ဝိညာဉ်တစ္ချက်ထောက်ပြီးဒီဒုက္ခဘယ်မှာဆုံးရမလဲစမ်းပါစရတိဟောလာအဆုံးပါရတယ်နော်စတာအများကြီးစတယ်ရနော်လွန်လေပြီးတော့အတိတ်ကာလနဲ့ဟောလာယခုဖြစ်စေပိစုတ်ဗံကာလဟောလာအဲ့ဒါလေးစတယ်ရပါတယ်အတိတ်ကြောင့်တလွားနဲ့ပိစုတ်ဗံအကျိုးတလွားတစ္စာပိစုတ်ဗံအကျိုးတလွားနဲ့ ပိစုတ်ဗံအကျောင်းတလွားတစ္စာဟုတ်လားတောင်းနဲ့ထောက်လို့ဇဝိုင်းနဲ့နှီးနေတော့သိစင်ပြေဘူးပြီးမှပြန်ပြပြရမှာပေါ့ပြီးတော့ပါလေပိစုတ်ဗံအကျောင်းတလွားနဲ့အနာဂတ်အကျိုးတလွားတစ္စာဟုတ်လားအဲ့ဒီမှာအဲ့လိုအများကြီးစတွေ့ရတယ်နော်ဒါမဲ့လူရင်းကိုသိအောင်လို့ပါလေသုံးပါးအစဆိုတာလူရင်းလောက်ပဲနော်ဒါလေဝေဒနာနဲ့တဏှာတစ္စာကာမဘဝနဲ့ စာတိတစ္စာပေါင်းလိုက်တော့အစပဲနော်ပါသုံးပါးစပြီးရင်ပါလေနေရမူလာမူလနဲ့ပြန်တဲ့နေရကုန်တာလည်းကဆင်းတယ်နော်ဒါကြောင့်နေရမူလာကြတော့သူနဲ့နေနဲ့ကွဲသွားအောင်ဆိုပြီးတော့ပါလေတဏှာနဲ့အဝိဇ္ဇာပြောစားထားတယ်တဏှာကစားထားတယ်တဏှာနဲ့အဝိဇ္ဇာအဲ့ဒါကို တိလွယ်အောင်ဆိုပြီးတော့ပါလေအလဲကောင်းမှာစလုံးတွေတဲ့အကွက်ကအဝိဇ္ဇာတဲ့အကွက်ကသုံးအကွက်ကတဏှာယူပြီးတော့အလဲကောင်းမှာပါလေထင်ရှားအောင်ဆိုဝိဇ္ဇာနဲ့တဏှာဟုတ်လားအမှန်ကတော့ဘယ်မှာထောက်အောင်လဲတိနေအောင်ထောက်အောင်မှာမဟုတ်ဘူးနော်ရေမူလနဲ့ပြောင်ဘယ်မှာထောက်အောင်လဲတဲ့အကွက်တဲ့အကွက်နဲ့သုံးအကွက်နော်အဲ့ဒါပဲထောက်အောင်ကဲဒါကြောင့်မို့လို့တရားမူလာဆိုတာ တဏှာနဲ့အဝိဇ္ဇာပြီးပါလေဝေသုံးဝနေဝေသုံးဝဆိုတာဆိုကိလေသာဝကိလေသာဝနေဝါသီလကဝိရှိတာဆက်ဆက်ရေတွက်တော့တယုံကိုတင်ရှာကိုထည့်ပြီးတော့မဆိုးနဲ့အောင်နော်ကဲဝေသုံးဝဆိုတာ ဟုတ်လားကဲကိရတဝေဘယ်နှပါကိရတဝေသုံးပါးကဒီမြားအနီလေးနဲ့ပြပြီးတော့ပါလေအဝိဇ္ဇာ
Dana Upada Kiri tawa benapa Kama wa benapa biada Kama wa benapa lede Mnya anilene la Bido Ale tengkara Iye male Kama bawa Kama wa benapa Ke wibaga waja benapa Wibaga waja baga Di akwe ye Di akwe ye wano Wibagawa shibaga wenyana ya talayarana padakwe Zati saramarana upapati bawa Keso jiyang wibagawa shibaga sura Wibagawa shibaga sura Wenyana ya talayarana padakwe Zati saramarana upapati bawa Eh, wadong wabi imbalik Kala dong pia, kala dong pia sura. Kala dong pia, cia penese. Cia nese sura, oh ini jalung negira, no? Okay, so dia cia nese sura. เออเชี่ยเป็นเสียเออได้จ้องเสียงงาวะสุดาบาลีสุดที่อ่ะได้จ้องเสียงงาวะสุดาเออได้จ้องเสียงงาวะสุดาเออได้จ้องเสียงงาวะสุดา ตัวเองเออเดี๋ยวช่วยโยกิเดี๋ยวชาลมยาดีบุตรเนี่ยที่มาพระเจ้าต้องว่าสายเวที่เสวัยเยโอ้หนาวจ่อเข้าเลยเนี่ยหนาวจ่อพุ่งมาป่าเนาะช่วยโยกิเดี๋ยวชาลมยาดีบุตรเดี๋ยวช่วยโยกิสายเวเนี่ยเตยบีจะไม่ยินดีเลยโยกิเนาะอุลานะพิยาตาบาร์เลยยันสุดที่อ่ะตัวเองเสียตัวสุราเสวัยสุราอุลานะพิยาตาเด็ดตัว เด็กูอัลวาคาเด็กตัวเอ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 กูอ
ွယ်၍ကြည်ရှုလေလာပါပရိစ္ဆာသံဃာအနုလုံပါလိတဲ့ကဲဆိုအကောင်းကြီးလေလေဆိုပရိစ္ဆာသံဃာအနုလုံပါလိဆိုကဲအဝိဇ္ဇာပိစယ
Kriya Pratisa Dhamma Pati Lung Pali Sochiya. Yogi Purozenu, di yogi yo, pongi doye pawade ma, tozaga, tangzaga, tazaga, tamizaga, ayazaga de ne, pyozo bido lagi yara, yaswa piaye, dege ne tara, piwade, di diyazaga de lo, di pesaga, yosu nangeda, imetan nere, mene mala, ne mala. Nelole, di ti yau la chara, no. Ma nebu so to si, jo dangwe mawari po. Ma nebu so ye? Jo dangwe mawari nang di la thao to. Nere maka? Thao la. Nere maka ne, no. Ema dan ne. Yau nan so da saka lungo. Then in Jagi Buyan down, Made, Hola, Jordan, for Doro Nisa, Akuga, a dog or always a two widow. The Nari do two widow, Tandra, Ma, Bellu, Bellu, Legger, and Divu, Payaga, and Lau Point, Babido, Yogi, the other, Kenga Walu, Kenga Mita, she the Pere, Kenga Mika. Mau makan tu, hola balik. Ngabeli tu, hola. Aikan je masih de temong ne niya. Balik, paya. Puan tu abhi de. Tutu le yogi de puan itu paya de ba ma. Hau ye lah. Mau lai pun no. Ko paya de ba ma mau lai pun. Ano kenga kuna mau makan ngabeli kan je masih de temaka paya de puan tu arasulo. De ba ma ko paya mau lai to. Kua dodogo bapile. Kiri ta bala dula. Udo nene bala no. Tia sekan yau lah bapilo. Malu bala ola. Dulu si yau bapila. Nene bala lo yau lah. Nene bala lo yau lah deh. Dulu si no. Eh, nadong mati nanggo lah. Maca nanggo. Yau nan sudah seka. Ha, pao ni bini kau. Elu yau lah. Pao ni bini dong yau lah. Eh, mabiyonai mo. Ada yang macamana ibu buat, no? Kedi do yogi do kunaga. Pada isa dong basura desa biarala, kanda biarala. Kanda le bale, pada isa dong bale. Pada isa dong bale, kanda le, kanda le. Pada isa dong bale, pada isa dong basura, kanda kanda sura. Pada isa dong bale, pada isa dong bale kanda na kuelu yala. Ada pada isa. Pedesa swa jangwa swa yue, tamongpa swa chita. A jangwa swa yue, a judeya chita. A jangwa swa yue, arapale, pedesa tamongpa. Yolai dopa, shala a jang judeya la. A jangwa papa, pedesa, a juga padumame, tamongpa. Pongai do, pedesa tamongpa. Bamaadu biora, a jang, a ju. Ajaran juga ni ada. Di arah perisian tu, bawa nulun balik so. Asyik time bawa wajah jauh, tengkarap je. Tengkarap jauh, wenyen wenyen jauh, naik.
င်တိုင်းဖြစ်သွားတဲ့ဥစ္စာကိုအနုလုံတဲ့အနုလုံမှာရည်စည်းတယ်လို့ပေါ့ပရိလောမဆိုအဲ့လိုမဟုတ်ဘူးအဲ့ဒါဒီအလုံးဖြည့်စည်းပြီးတော့သွားတာဒါကဒုက္ခအစဉ်တိုင်းဒုက္ခစီစဉ်တကြဒုက္ခတွေကဆက်ဆက်ဖြစ်သွားတာပါလေအနုလုံလို့ခေါ်နော်ပရိလုံပါလေဆိုတာပါလေအဲ့ဒီဒုက္ခတွေအကုန်ရှုပ်သွားတာနော်ဒုက္ခတွေပါလေရှုပ်သွားတာဒုက္ခတွေတိမ်သွားတာဟုတ်လားအဝိဇ္ဇာကုန်အဝိဇ္ဇာပြည့်စည်တော့သင်္ခါရလည်းပြည့်စည်ပြီအဝိဇ္ဇာချုပ်တော့သင်္ခါရလည်းချုပ်သင်္ခါရချုပ်လို့ဝိညာဉ်လည်းဝိညာဉ်ချုပ်တော့နိုင်ုပ်လည်းနိုင်ုပ်ချုပ်တော့တလာနာဖတ်ကတတိတန်အကုန်လုံးဒုက္ခတွေအကုန်လုံးပါဖြစ်သွားအနုလုံကတော့ဒုက္ခတွေချုပ်တာလည်းဖြစ်တာလားအာတစ်ခုပြီးတစ်ခုတစ်ခုတစ်ဘဝပြီးတစ်ဘဝဆက်ဆက်ပြီးတော့ယောဂီသူတို့ဆိုရင်တို့ဘုန်းကြီးတို့ဟာသန္တရာမလဲကြဘူးလားမမတော့ယုံနာနေဆက်ပြီးတော့ယုံနာနေစပ်ပြီးတော့သန္တရာလေခဲ့တာတန်ត្រာလေတော့ချမ်းသာခဲ့လားဆင်းရဲခဲ့လားအဲ့ဒါဆင်းရဲလို့သိလားမသိဘူးလားမသိဘူးအဲ့ဒါချမ်းသာလို့ရှိရင်နော်ဘာလို့ချင်းလဲချမ်းသာလို့ရှိရင်အဲ့ဒါမသိတာကဘာဖုံးလို့အဝိဇ္ဇာဖုံးလို့အဲ့ဒီဒုက္ခကိုပြင်လင်ပါတဲ့လိုချင်တယ်ဒုက္ခပဲပြင်လင်လိုချင်တာကပါတယ်တဏှာဒုက္ခကိုကြိုက်တယ်လိုချင်တယ်လိုချင်တာကတဏှာမသိတာကလိုချင်တာကအင်မတန်ရှုပ်တယ်အဲ့ဒီနှလုံးနဲ့ဒုက္ခဖြစ်တာဟုတ်လားအများကြီးလားနှလုံးနဲ့လားအဲ့ဒီနှလုံးနဲ့ပဲဒီအဝိဇ္ဇာချုပ်ပြန်တော့လေအဝိဇ္ဇာချုပ်လိုက်ပြန်တော့ဒုက္ခတွေအကုန်လုံးချုပ်တာပဲအဝိဇ္ဇာဖြစ်လိုက်ပြန်တော့ဒုက္ခတွေအကုန်လုံးဖြစ်တယ်နော်ဟုတ်မဲတသန္တရာလုံးအဲ့ဒါနားမလဲလို့ဒုက္ခရောက်ပဲလားဟုတ်လားဒုက္ခဖြစ်အောင်တော့ပြုပြင်ဖို့မလိုဘူးသူကသူဖြစ်နေတာပဲနော်ဒုက္ခချုပ်ဖို့အတွက်တော့မကြိုးစားဘူးလေကြိုးစားလားမနေ့ကဗေဒချင်းကြိုးစားပြီလေတစ်ချိန်တက်တောင်းတက်တာတက်တောင်းတက်တာဖြစ်ရလားဟဲ့စစထိုင်တော့တက်တောင်းတက်တာဖြစ်ရလားအဲဘုန်းကြီးကြည့်နေပို့ဆိုတာပေါ့နော်ဟုတ်လားရွှေကျင်ပြောင်းရင်တော့အသားတွေတိတ်တိတ်လေးခိုးကြည့်ရတယ်နော်မြင်သွားမလားဟုတ်လားရှိပါတယ်တက်နိုင်ပါဘူးလေကြည့်နေကြည့်ပါစေဘုန်းကြီးမြင်လည်းမြင်ပါစေဘောငါမခိုင်းနိုင်တာအဆိုးလေဆိုပြီးတော့ပြောင်းလိုက်တာပဲရွှေလိုက်တာပဲဟုတ်လားအဲဒီတော့သိခံရတယ်ပေါ့နော်ဘာလို့ရလဲသိခံရတယ်ယောဂီတွေသိခံပြီတရားထပါနော်နေခင်ကြတော့ယောဂီတွေနေများတာတဲ့ချင်းတယ်သူစည်ရင်ပေးထားတာကြဆိုပြီးနေခင်ယောဂီတွေများယောဂီများတဲ့ခါလဲသိခံရတယ်ဟိုဘက်ကယောဂီတွေနေရကွက်ကြမိုးရွာတယ်လို့ဖြစ်နေနော်အလဲမှာကွက်ကြီးတွေကြမ်းတယ်ဟုတ်လားဘာလဲအေးရကွန်အေးလို့လားမသိနော်အေးရကွန်အေးလို့ရှိရင်လဲဟိုကောင်းမှာဟုတ်လားကွာနေနေကောင်းမှာပုံဝါလေးပါလေပတ်ထားလိုက်ရနော်ဒီမှာပါအေးရကုန်အေးလို့ပဲဟုတ်လားတမင်တကာဟောဖြစ်တာမဟုတ်ဘူးအဲဆိုဒီအကွက်အကွက်တွေဟောကွက်ကြတယ်ဆိုတော့ယောဂီတွေအရှင်းပြယောဂီတွေအရှင်းပြနေပါလို့နော်ဟောဆိုနောက်ကဟောအရှင်းမန်းယောဂီတွေရောပြီးဟုတ်လားအရှင်းပြယောဂီမှမသိအရှင်းမန်းယောဂီမှမသိနေရာကွက်နေနေရာအပြည့်ထားရမယ်နော်ကဲဒီတော့ယောဂီတို့ခုနကပဋိစ္စသုံးပါးကြောင့်ပြောနေတာ။ဘာကြောင့်ပြောတာလဲ။ပဋိစ္စသုံးပါးပါတယ်။အဲပဋိစ္စသုံးပါးအကြောင်းပြောနေတဲ့ယောဂီတွေစီရောက်သွားနော်။ယောဂီတို့ကဟုတ်လားနေရာနေရာတွေကွက်နေတော့ဟုတ်လား။ဟုတ်ပြီချင်တာ။ကဲဒီတော့ဒီဆယ်ဝိုင်းတင်တာတဲ့ပဋိစ္စသုံးပါးဆယ်ဝိုင်းတင်တာ။ခုနကပဋိစ္စသုံးပါးဆယ်ဝိုင်းတင်တာ။ဆယ်ဝိုင်းစာရွက်ကြည့်နော်။ပါတယ်ပဋိစ္စသမုပ္ပါဇေဝိုင်းဒေသနာဒီပရိစ္ဆေသုံးပါးဇေဝိုင်းဒေသနာကိုဘုသူကဟောတာလဲဖုရားကဟောတာဖုရားရှင်ဟောတာဘုသူကဟောတာလဲအေးဖုရားရှင်ဟောတာဖုရားရှင်ကမကတပတာပါဠိလိုဟောတာပေါ့ဘယ်လိုဟောလဲအဲဆိုယောဂီတို့ဘုန်းကြီးတို့ကပါဠိလိုဟောတော့အပြည့်ဆုံးနားလည်ပါမလားအဲနားလည်အောင်ဆိုတော့မြတ်မဘာသာနဲ့ရှင်းပြတာကဘသူရလဲရှင်းသူတော့ရှင်မိုးကိုဆရာတော်ဘုရားကြီးတဲ့ရှင်းသူမကြည့်ဘူးလားဘာဖြစ်ဆိုကိုယ်ခန္ဓာအကြောင်းကိုတဲ့ဘုရားဟောတော်မူတဲ့ပါဠိတော်တွေကိုအကုန်လုံးရှင်းရှင်းလင်းလင်းပြပြတာတာနားလည်အောင်တဲ့ရှင်းပြတယ်လို့ရှင်းသူကြည့်မှတဲ့အတွက်ကြောင့်ရှင်းသူတော်ရှင်ဆိုတဲ့စကားလုံးတတ်တာပေါ့နော်အဲ့တော့မိုးကိုမြို့မှာတရင်ဆုံးတာများလို့ပါလေမိုးကိုဆိုတော်ဘုရားလို့နာမည်တွင်သွားတာပေါ့နော်ဆိုတော်ဘုရားကြီးအင်မတန်မှာဆိုတော့ဘုရားကြီးတရားကိုနားလို့လည်းမဝနိုင်ဘူးခန္ဓာမှာရှိတဲ့တရားတွေကိုဟောတာကိုဘယ်မှာရှိတဲ့တရားဟောတာလဲဒါကြောင့်ပဋိစ္စသုံးပါပဋိစ္စဆိုတာကခု
คนละอาจารย์ก็สวยอยู่ตะมุบาสุรากะอจูเตียาဖြစ်ပေါ်တာပရိသတ်သုံးပါးစွာအကြောင်းကိုစွယ်၍အကျိုးတရားဖြစ်ပေါ်တာဆဲ့စွာကလေပန်းမှုညာနဲ့တွေ့ကြောင်းပါလေဆဲ့ဆဲ့လောက်ညာနဲ့ပေါ့လေပန်းတာဆဲ့တယ်မကဘူးညာလိုက်တာမညာဘူးလားညာနဲ့လောက်တော့ညာလေဆိုတော့ဒီရုပ်နဲ့ခန္ဓာတို့ရဲ့ရုပ်တဘောနာမ်တဘောဖြစ်နေလဲနေတာလောက်ညာလေ ยกอยู่ชื่อตรงพระคณะตั้วผู้จีไล่ซะยาวตั้วไปเปลี่ยนตองยาวได้พี่ไม่เหมือนอูล่ะเหมือนไล่ตาปกติเสร็จสรแล้วเราไม่เหมือนดีอูเนาะปกติเสร็จน่ะตั้วเองแล้วเราเนี่ยไม่ยาวดีอูเนาะโอเคจริงๆยกนั้นเนี่ยไม่เหมือนอูล่ะเอ๊ะแล้วเราอเมียนนุ่งเนี่ยหอล่ะเอ๊ะมันแต่เหมือนซันได้อเมียนนุ่งเนี่ยหอล่ะเนี่ยตองตะคัดมาหอล่ะนานนี่ฮะสึกกระดิ่กกระดิ่กตะติ้งหอก ဖြစ်ပြနေတာတဲ့မမြန်ဘူးလားအေးမြတ်တောင်တစ်ခါလေးရက်တစ်ပြတ်မှာဂတိတသိန်းလောက်ဖြစ်ပြန်တာအဲ့ဒီဆက်တယ်ဟုတ်လားယုံနဲ့ဆက်တယ်လည်းနာလေဟုတ်လားပဂတိဆက်နဲ့ယုံနဲ့ဆက်ဖြစ်ပြန်မြန်လေအဲ့မလီယုတ်ကဂတိ၅ထောင်တဲ့ဟုတ်လားယုတ်ကဂတိ၅ထောင်စိတ်ကမလောက်လေဂတိတသိန်းလောက်ဟုတ်လားဖြစ်ပြနေတာတဲ့မမြန်ဘူးလားမြန်လားမြန်လို့အဲ့ဒါ ตีแท้ปูပြီးတော့30ရာမရှိတော့ဆက်လောက်များနေဆိုပြီးတော့ဗာလဲဆဲဆိုတဲ့စကားလုံး30တာเนาะပြီးတော့ဗာလဲဝိုင်းတယ်ဗာလဲဝိုင်းတတိယတရားဒီလိုဝိုင်းနေတာတော့မဟုတ်ဘူးเนาะဟောမိစတကုတ်ကိုင်ပြီးတော့ဗာလဲဟောမှု့လိုက်တဲ့ခါအဝေးကကြည့်ပြီးတော့မြင်တော့အမဝိုင်းနေတာလားမိစဝိုင်းနေတာမဟုတ်เนาะလေပတ်မှုတွေဟာပြန်ဆန်နေတဲ့အတွက်ကြောင့်ဗာလဲဝိုင်းတယ်လို့မြင်ရတယ်เนาะအဲ့ဒါကြောင့်မလို့
Ramana ma so mido. It is Ramana gani mido. Always at the answer we have to a chama. Otherwise, I can't go. Pali can't go. Otherwise, the Abadabaji. Leva. Otherwise, the Mudia. Always at the Mudio. Or Ramana naga. Or do we make more kajaro? Milio Mudi. Otherwise, if you like. But if you like. อาตวะเตยะลีลีบาผิดละเดะอาตวะเตยะจองเวบาผิดละเดะอเวสสาหรอสระมรณะจองอเวสสาผิดเดะดิโลหมอบจ้ามาบาคันเลยอาตวะเตยะลีบาคันเลยอาตวะเตยะลีบาคันไปแล้วบาเปลี่ยนผิดอเวสสาเปลี่ยนผิดเออแล้วสอคันเนี่ยตุกะวายบวชดิโลบ่เนาะบาเลยวายบวชดิโลผิดไปแล้วคําบ่ส่งได้บ่ยอกิโลจาเอตุเมยะติชินสุยิงส่งบ่ล่ะมองลงแซกุกะสุเร มาส่งสงได้ยาละมาส่งได้ยาละมาส่งได้ติชินบ่เนาะมาส่งได้ติชินไอ้เหยเมยุคนั้นด้วยแลปะบัวเลยไอ้จาเมจาอี้กูตุอเมยายจะติชินแท้กูตะคาได้ตะคามาไม่ส่งไหนอ๋อแลนี่ดิเอาละยกอีโลมาเลวุละแลล่ะถ้าอย่างบ่ลောက်ตองไปทุ่งอ่ะซะบีแลเกดิว่ายุคนั้นไอ้อสากูเอาล่ะดิปู่กูตระวายไอ้อสากู ชาลุตองบาเลยไม่ตื่นได้บ่ยุคนั้นอสาก็อวิชชาอสาบ่เนาะปกุตตระวาอสาก็ชาลุไม่ตื่นได้บ่เอ้อเจ้าปกุตตระวาอสานี่แหละดอกไม่ตื่นบ่เนาะธรรมอสานี่แหละสิบาเลยอวิชชาอสาเลยหรอแต่เจ้าปกุตตระวามายุคนั้นมาหรอเอ้มะตันมาที่ผิดละเกเรอุษาจาบีผิดได้ด้วยเจ้าอสาตองบาเลยชาไม่เอาดิถ้าเจ้าบ่รู้บาเลยอวิชชาโหล่ะอ๋อ นิพพานมาอาศัยชื่อเดอสงไม่ชื่อเดปกุตตระวามาอาศัยไม่ชื่อผู้อสงเนาะชื่อนิพพานมาบาเลยอาศัยไม่ชื่อเดอสงก็ชื่อผู้นิพพานวนตัวเลยยกอีกดอกเป็ดดอกมาโอเพนาเปดีเวเลยไม่ชื่อหรอกหรอล่ะสงเดสุดะสกาอปัญชาก็บาเลยจ่อหลอนตัวเลยตีเดสุดะปัญชาก็บาเลยจ่อหลอนตัวเลยนิพพานไม่ช่างตาบาเลยช่างตามาช้าบ่บ่กังวล่ะ ย่าบ่บ่กังวล่ะย่าอัธรพุก็บ่กังวล่ะบ่ครับเพียงดอกวริยะสีมาโกโกวริยะสีเอาเลยชูษามาเนี่ยแค่จะวริยะสีเอาชูษาบ่เตียเอาสิไม่เป็นเนาะเออแกดิดอกคุณน่ะก็แลป่ำหมอเมียนสันได้ด้วยตู้บ่บ่าเนี่ยตินซะเส้เนี่ยตินซะแล้วสรุปเส้หาคุณน่ะ เลบ้ามุมยันได้คาบาเลยไหว้ตะโลผิดตัวได้ด้วยจังไหว้บ่เนาะเทศนาสระชาฮ้อดาล่ะพะย่ะฮ้อดาล่ะพะย่ะฮ้อดาก็บ่รู้ขอมั้ย
เดตนาเดเอาล่ะเดตนาสระพระฮอดได้สกาบอกว่าเนาะอะแล้วสออารมณ์ရှင်းน่ะจุกยกิโดရှင်းน่ะเนาะปฏิสัตตปฏิสัตตสระบอกว่าเลยอาจารย์ก็ซวยอยู่ตมุบัสว่าเสร็จสระก็เลยปะมงเมียนซันเมียนซันเนี่ยตัวเนาะเมียนซันเนาะอาจิโดบาเนี่ยเตียนซะ เอ้เมียนซันเนี่ยขาจ้ะรอวายตะโดบาเลยเทียนอะไรด้วยจังวายบ่ทีนาสระก็บาเลยเชื่อชื่อนะเอ้ตะบ้องบ่เป็นมะเนเนี่ยปอนเนาะตะบ้องปอกปอกเลยจ่อเอ้อล่ะสิโยคีตาจังมะโลตุ๊ญะก็เลยชื่อจ้ะเลยอ่ะเนาะแลบ้องเป็ดบ้องบาเลยเอ้แลบ้องเป็ดบ้องเนาะแกดีดอโยคีรอแลดาก็บาเลยอวิชชาสาบิรอ ပါတယ်သင်္ခါရအဝိဇ္ဇာစပြီးတော့ဘယ်ထိလဲအဝိဇ္ဇာအော်စရမရဏဒီအဝိဇ္ဇာဆက်ဖို့တော့အလဲမပါခံတယ်အာတဝအတဝတရားပဲနော်ပြောကြည့်အောင်ကာမတဝဘဝတဝဒိဋ္ဌတဝအဝိဇ္ဇာတဝဒီအတဝအကြောင်းခံပြီးတော့ဖြစ်သွားအဝိဇ္ဇာပြီးသင်္ခါရပြီးဘယ်ထိဆက်သွား สระสระบาเลยมรณสระอ๋อสระสระโอราโอราก้าวน่ะอยู่ดิอ๋อไม่พอหมองเนาะสเปนเลยตั้วเลยไม่สู้ล่ะสู้ต้องเย็นเสียสู้ต้องลงยูเย็นเสียไม่เลยสู้ต้องลงยูเย็นยูเย็นเสียไม่ใช่ปุ๊เนาะไม่ใช่ไปบาเลยถ้าส่วนโยคีโดบาเลย ดีตาเนี่ยดีตะมีเนี่ยดีมีเนี่ยดีเมียเนี่ยหุล่ะแกผิดเลยทำไมตะไคร้เนี่ยเส้นผิดเลยตะจ้อนเนี่ยหุล่ะจ้วยผิดเลยอ่ําเลยไม่ต้องอยากหุล่ะอ่ําเลยหุล่ะยอกิโดปานเลยตะสุ่งเนี่ยชวยตะกงพยาบาจิตองเนี่ยจ๋าไม่ต้องอยากหุล่ะอ๋อตะกาบาเลยตันตาเลยก้านหน่อยหุล่ะบาชุ่ยเสร็จขัดน่ะหุล่ะ อ๋อบาผิดเลยไม่ส่งหน่อยเนาะตองเลยจ้ะเลยไม่ต้องอยากหูล่ะแล้วสัตว์ตะบ้าตองเลยอ๋อโอราย่อยรู้ใจล่ะอ๋อตรุก็รอตองเลยจ้ะเลยไม่ใจรู้ตองน่ะล่ะใจรู้ตองน่ะล่ะใช่ใจเดี๋ยวสุดาตีรู้ใจจ้ะล่ะไม่ตีรู้ใจจ้ะล่ะเอ้อะล่ะเว้ตีเห็นใจป่าวมะล่ะไม่ตีดาก็ มติรอใจเนี่ยดาก็มติสาใจเลยมติสาใจเลยอ๋อบาติสาใจเลยอ๋อไอ้เรื่องมันจองตองกันสรว่าปกติเมียลงมาတော့ပါတယ်ပြေဒီပုဂ္ဂိုလ်ကတော့မြင်နေတယ်မဟုတ်လားမြင်နေပါပกติเมียลงเนี่ยမြင်ပဲမဲ့ปกติเมียลงရှိပဲမဲ့ยุบน่ะทุกข์တွေကိုကြတော့မြင်လာကန်းနေတာမြင်လုံးပွင့်နေပဲမဲ့မမြင်နိုင်ဘူးအဲ့ဒါကြောင့်ပါတယ် เจ้าต้องการเนี่ยโยคีก็ไม่การเนี่ยหรอกทุกอย่างก็แกเสียรอดิก็อาชิมยาอาชิมยารอดิก็บอกเลยติชูอ่ะบาเลยลุชันตานัชันตาภิมมาชันตาอเจ็งจิงขันษายะบาสิรู้สุภิโยคีก็ตะโบจ๋ามาไม่ทราบเนาะบาผิดรู้เมียนตัวรู้ไม่เมียนกันนูก็บาเลยอมลิสุภิชีลิลิใจลิลิสุภิชีลิลิ ทำไมสุขไปก้าวเลยนอกถ้าหลุไล่ออกมาตะตองเอาล่ะสุขไปก้าวก้าวแล้วล่ะเอ้อล่ะก็โยคีตะชาก็สุขไปน่ะทุกข์ชีผู้ล่ะทุกข์ชีผู้เอ้อล่ะทุกข์ชีผู้ทุกข์นาตาชีผู้หาผู้สุขไปเนี่ยองค์ษาก็โยคีใจ๋เลยสุดแล้วก็ไม่ตีหลุใจ๋ล่ะไม่ตีหลุใจ๋ล่ะไม่ตีจ๋าก็ไม่ตีจ๋าก็ใจ๋จ๋าก็บ้าน่ะผ่าเลย ทำไมตัวชุบเลยฮอดล่ะตัวชุบโนตลอดซูดาดิเดียเนี่ยตีก้าวเลยโยคีฮอดล่ะตะคายไอ้เจ้าพ่อโอ้โหกูอ่ะกูตะคายโอ้งาโดดิเดียกูเนี่ยสวพยาฮอดโหล่ะดีโลหน้าเลยอ๋อเจี๊ยรอရှင်โมกุสวพยาอีရှင်พยาดิยาล่ะเจี๊ยสุญาไอ้ตาเจี๊ยสุเตียนเสียเลยก้าวเลยตาฮอดล่ะเจี๊ยสุจี้มาเด้เตะไปดอกมาบาเลยสัตว์โลไม่ก้องกู ปีซีเนี่ยเสร็จแล้วก็คงได้ป่าวล่ะบาเนี่ยซะ
เออสุโขเลยไม่รู้ว่าจะโดนเนี่ยจ้าเนาะเด้ตลอดเลยเว้ยยกิโดเตียติเลยเลยบาพี่เลยลุจินเลยเลยเว้ยเตียติเลยเลยลุจินเลยเด้เนาะเตียติเลยเลยลุจินเลยเด้ตัวอ่ะดูอ่ะไตตองไตตองบ่ไตตองตัวดูเตียติล่ะเลยลุจินน่ะล่ะโอ้ตัวอ่ะซ้อนลงหมดเตปิ้วขึ้นล่ะเจซูซ้ําหมดปิ้วขึ้นล่ะอะเตียติเลยปกติทุ่งนั้นเส้นน่ะธรรมดาเว้ย ဒါကြောင့်မို့လို့တရားတည်လေးလေးမိဘကျေးဇူးကိုလေးပါပြလာဆက်လေးလေးပဲတရားကျင့်လေးလေးမိဘကိုပုတ်ခတ်လေးဆိုတော့ပါလေတရားမတည်လို့တရားမရှိလို့တရားသဘောမပေါက်သေးလို့နော်အဲကိုကသူငါတရားအထုတ်တယ်လို့ချိန်ဝန်ခံရှင်လို့ပေါ့နော်အဲ့ဒါမျိုးပေါ့ခုခေတ်မှာပါလေဘွဲရရှင်လို့တူတယ်လို့ပေါ့နော်မင်္ဂပါလေပါလေဘွဲတည်းပြရအောင်လားဆိုရတာမပြေဘူးလားဒါဆိုတကယ်လူရှင်လို့မဟုတ်ဘူးပါလေ ပွဲလို့ရှင်လို့တူတယ်အဲ့လိုဖြစ်နေတာပေါ့နော်အဲသူများချင်းမှခံရှင်လို့တရားထုတ်တာအဲ့ဒါမျိုးကမကောင်းဘူးဟုတ်လားအဲ့ဒါမျိုးတော့မပါပါဘူးလို့ဒီထဲမှာနော်ဒီမှာအသိဉာဏ်တော်တော်လေးအတွေ့အကြုံရှိကြတဲ့ပုဂ္ဂိုလ်တွေများပါပဲဒီတော့ခုနကယောဂီတို့ပြောခဲ့တာဟုတ်လားဒီပရိစ္ဆေသံဃာဆက်ဝိုင်းလို့ဝိုင်းသွားဖို့အတွက်အလေမှာဘာခံလိုက် สระมรณะเนี่ยอวิชชาจะได้บ่คันไล่อาตวะเตียเป็นบ่คันไล่อาตวะจ้องอยู่แต่อาตวะตมุติยาอวิชชาตมุติโยสู้จิล่ะอาตวะตมุติยาอวิชชาตมุติโยอาตวะตมุติยาสระตมุติยาสระอาตวะอาจ้องขันไปดออวิชชาตมุติโยอวิชชาผิดเด้อวิชชาผิดไปเองสงไหนบ่มะล่ะ เออไอ้เหล่านี้ล่ะเด้ถ้าว่าแล้วแลบ่งเด้ฮู้ล่ะไอ้ก้องซี้นี่ပြောน่ะเนาะอะล่ะบาแล้วแลบ่งเปียบ่งสรว่าก็บาแล้วโยคีโตดีขันธ์มาเตียตีตัวไปဆိုတော့ရှင်โยคีโตนึกว่าไม่ตีอ๋อพุ่งถ่าได้อวิชชาบาผิดตัวกวาจ๋าตัวเลยชุบตัวอวิชชาชุบเองอวิชชาเนี่ยมาบาอาสาทุบ่ล่ะอวิชชาเมลงบ่ล่ะเด้ถ้าโยคีโตสระมรณะเนี่ยปี่นี่เด้ทุกข์ชีนี่ดาโกต้องบ่าสรุแล้ว ပေးရင်တောင်မှာအရှင်ဘုရားတပည့်တော်အဲ့ဒီဒုက္ခတွေတော်လာမပေးပါနဲ့ဟုတ်လားကြီးစိတ်ချရင်တော့မဟုတ်လားလူဘဝအကျဉ်းချင်းတဲ့ဘဝအကျဉ်းချင်းဖြစ်ပါစေဆိုလို့ရှိရင်အရှင်ဘုရားအဲ့ဒီဒုက္ခရှိကြီးလို့တပည့်တော်ကိုမပေးပါနဲ့တော့ဘုရားအသီးခံတော်ဘဝဟုတ်လားတပည့်တော်အဲ့ဒါလည်းမလို့ခြင်းတော့ဘူးဒုက္ခတိုးပြီးတော့ဒုက္ခငြိမ့်တဲ့နေရာပဲတပည့်တော်ရရင်တော့လေလူခြင်းတော့တယ်ဘုရားဟု
တာတွေပါဖြစ်သွားတယ်။ချုပ်သွားတယ်အဲ့ဒါပါလေပြပုံဖက်ကိုပရိစ္ဆေသုံးပါဒုက္ခပြဖို့ဒုက္ခချုပ်ဖို့ဖက်ကိုပါလေဦးစားမပေးသွားဘူးလေပေးသွားလားလား။ဟောဒါကြောင့်မလို့တန္တရာဘေကစာမတိတာကစာတန္တရာဘေမဆုံးတိတလုံးမဆုံးဆိုကြည့်အောင်အေးယောဂီအရေးကြီးတယ်နော်မမင်းနဲ့ဟုတ်လားတန်ត្រာဘယ်ကစားလဲမသိတာဆိုတာပါလေတန်ត្រာဘယ်မှာဆုံးအဝိဇ္ဇာမှာဘာဖြုတ်ပလိုက်လဲအဝိဇ္ဇာမှာအာဟုဖြုတ်ပလိုက်တော့ဝိဇ္ဇာတဲ့ခန္ဓာကြောင့်လည်းတည်သွားပြီအာရဏကြောင့်လည်းတည်သွားပြီဒါကြောင့်လည်းတည်သွားပြီဒေသကြောင့်လည်းတည်သွားပြီဆိုရင်ယောဂီတန်ត្រာလဲပါဦးမလားဟောတန်ត្រာဘတော်မှမလဲတော့ဘူးအဲ့ဒီကြောင့်ကာကနာနာပြီးလို့ရှိရင်ယောဂီတန်ត្រာအကြာကြီးမလဲတော့ဘူးတန်ត្រာတို့တော့မယ်မသိချင်တော့ကရှိတယ်တိတော့တို့တယ်တဲ့ဒါကြောင့်ယောဂီအင်မတန်ကြီးစုများတယ်နော်ဒုက္ခတန်ត្រာဝို့လွတ်ဖို့အတွက်ယောဂီတို့ဟုတ်လားဒုက္ခတန်ត្រာဝို့ဝို့ကြည့်ကျွတ်ဖို့အတွက်ဒါမှအကျွတ်အလွတ်ပွဲကြီးဟုတ်လားဘာပွဲကြီးလဲလူတဲ့ပုဂ္ဂိုလ်လေးကြီးစုမများပါလားများပါလားအော်ယောဂီတွေကလည်းဆွမ်းနေတဲ့လူကြတယ်ဟုတ်လားခမ်းမတယ်လူကြတယ်တဲ့အကျွတ်လုတ်ပွဲကြီးအားပေးပြီးတော့လူတန်းတဲ့ဒါနတည်မကောင်းဘူးလားကောင်းလားကောင်းလိုက်တဲ့ဒါနတသန္တရာလုံးဘယ်တော့မှမလူခဲ့ဘူးတဲ့ဒါနတသန္တရာလုံးဒီလိုဒါနမျိုးကိုပြုရမယ်လို့ဘယ်တော့မှမသိခဲ့ဘူးအခုတော့သာသနာနဲ့ကြုံလို့ဘုရားမြတ်စွာဆုံးမတဲ့ရင်ထဲမှာသိပြီးတော့ယောဂီသူရစင်လေးဒီကိုလေးတရားကျင့်သုံးလို့ဟုတ်လားဒါနာတွေဆွာနိုင်တယ်ပြုလို့ဥပ္ပဒိလာတွေကိုလည်းစောက်တည်လို့ယောဂီသူတော်ရှင်တွေ
ติมะปะอติกาပြီးတော့ခန္ဓာမှာလည်းပဲညာရအောင်တရားဓမ္မတွေကျင့်သုံးလို့ကြီးစုမများဘူးလားမများလားရှော့လို့ဖြစ်ပါမလားငိုင်းနေလို့ဖြစ်ပါမလားအေးတင့်တော်သလောက်အိပ်ဆက်ပြီးတော့ကျန်တဲ့ရှင်မတရားနဲ့နှလုံးတွင်းပြီးတော့မနေရမလားနေရမလားနေရမယ်တဲ့ဒါကြောင့်ယောဂီပရိစ္ဆေသုံးပါလဲဘုံပြဘုံတဲ့ဒီစကားလုံးလေးကိုရှင်းပြတာပါကဲဒီတော့ယောဂီတို့ကဲပရိစ္ဆေသုံးပါဆယ်ဝိုင်းဒေသနာဆိုတာတခြားဥမာပေးဟောတာတာလဲဘိန်ဥမာပေးဟောတာတာလားလဲတယ်ဆိုတာညာ၄စင်းနဲ့ဥမာပြထားတာပေါ့ညာပဲ၄စင်းအဲ့ဒါမြားလေးခြင်းကလည်းပိုက်ခြင်းကိုပြပါသည်မြားလေးခြင်းကပါပြတယ်ဒီပရိစ္ဆာသုံးပါငြိမ်ငြိမ်နေတာလားလဲနေတာလားလဲနေတယ်ဆိုတာဒီအတိုင်းမပြတ်မစီလဲနာမောင်ဖြစ်လိုက်ပြဲလိုက်ချုပ်လိုက်ပေါ်လိုက်ဟုတ်လားဖြစ်လိုက်ပြဲလိုက်ချုပ်လိုက်ပေါ်လိုက်အဝိဇ္ဇာချုပ်သင်္ခါရပေါ်ဟုတ်လားအဝိဇ္ဇာသင်္ခါရအစတို့သင်္ခါရပြတ်ချုပ်ပြီးတော့ဝိညာဉ်အစတို့ဝိညာဉ်ချုပ်နိုင်ဥစ္စာတို့အဲ့ဒါကိုပဲချုပ်လိုက်ပြဲလိုက်ချုပ်လိုက်ပြဲလိုက်ပေါ်လိုက်ပြောင်းလိုက်ပြောင်းလိုက်ပေါ်လိုက်လဲအဲ့ဒါလိုဖြစ်ပြပြပြနဲ့တန်ត្រာမှာခန္ဓာအစင်းနဲ့မလဲနေဘူးလားလဲနေတာလားလဲနေတာအဲ့ဒါအဲ့ဒါလိုလဲနေတာတဲ့ပရိစ္ဆေသုံးပါလဲနေတာလေကဲဒီတော့အချိန်သိမ့်မရတဲ့အတွက်မူလနဲ့ဖြာသဘောကိုပဲအကျဉ်းဖြစ်ပြောပြမယ်ဒီဆယ်ဝိုင်းလဲပင်းလဲတယ်ဆိုတော့သူကလဲနေတာပေါ့ခုနကလဲတာပြောတာပါကဲဒီတော့အကွက်ကလည်း၄ကွက်ဘယ်နှကွက်လဲ၄ကွက်ပါဗျာ၄ကွက်ရဲ့၄ကွက်ရဲ့၃ကွက်ရဲ့၄ကွက်ရဲ့အကွက်ဘယ်နှကွက်၄ကွက်ပါဗျာ၄ကွက်ကတခြားလားအကြောင်းပြောတာလားဟုတ်ပါဗျာဟော၄ကွက်ပါလေအကြောင်းလေဟုတ်လားဒါမှအကြောင်း၄ကွက်ကဘာပြောလဲအကျိုး၃ကွက်က၄ကွက်ကအကြောင်းကိုဘာတိစ္ဆာဖွင့်မလဲသမုဒိယတိစ္ဆာအကျိုးမှန်သမျှဘာတိစ္ဆာအကျိုးမှန်သမျှကိုအကြောင်းမှန်သမျှကိုအကျိုးမှန်သမျှကိုတိရကွက်ကအကြောင်းလားအကျိုးလားအကြောင်းလားနေရကွက်ကတိရကွက်အကြောင်းကိုဘာတိစ္ဆာဖွင့်မလဲနေရကွက်အကျိုးကိုဘာတိစ္ဆာဖွင့်မလဲသမုဒိယကွက်ကရောအကျိုးလားအကြောင်းလားသုံးကွက်အကြောင်းဘာတိစ္ဆာဖွင့်မလဲ၄ကွက်အကျိုးကိုဘာတိစ္ဆာဖွင့်မလဲ၄ကွက်အကြောင်းကတခြားလားယောဂီတို့ဘုန်းကြီးတို့ပြုတ်လောက်ခဲ့ကြတာလားဘယ်ကွက်မှာပြုတ်လောက်ခဲ့ဘယ်ဘဝဘယ်ကာလဩလွန်လိုက်ပြီးတော့အတိတ်ကာလကယောဂီတို့ဘုန်းကြီးတို့တည်းဘာနဲ့ဘာကြိုးစားခဲ့သစ္စာနဲ့ထောက်ကြည့်ဘာသစ္စာဖြစ်သွားသမုဒိယသစ္စာဒီတော့ဘာသစ္စာကြိုးစားခဲ့ကြသမုဒိယသစ္စာကြိုးစားခဲ့ပစ္စုပန်သိပ္ပိတိချမခန္ဓာပဲတစ်ပါးရလားဘာသစ္စာကြိုးပြီးဟောသစ္စာမသိသစ္စာမမြင်ယုံနာအကြောင်းကိုမသိတဲ့ပုဂ္ဂိုလ်တွေပစ္စုပန်ဘဝမှာလည်းပဲဘာသစ္စာကြိုးစားနေကြဗျာဘာအလွာဖြစ်ဟောဘာတွေနဲ့ကြိုးစားတဏှာဥပါဒံကာမဘဝမကြိုးစားကြဘူးလားတစ္ဆာဖွဲ့လိုက်ပါတစ္ဆာဟောဒါကြောင့်သုံးခွက်မှာသူများတွေကြိုးစားတာလားကိုယ်တွေကိုယ်တိုင်းကြိုးစားတာလားတရားနှလုံးမသွင်းတရားမစင်ရင်တရားနဲ့မနေတော့ဘာတစ္ဆာတွေဖြစ်နေဘာကြောင့်တလွားဘာနဲ့ကြိုးစားဘာတိစ္ဆာဖြစ်နေသူများဝမ်းတယ်လားကိုယ်ဝမ်းတယ်လားအဲ့ဒီသမုဒိယတိစ္ဆာနဲ့ဒီဆိုကြပါဆိုကာမဘဝပြည့်စရာဇာတိဇာတိပြည့်စရာဘာတိစ္ဆာရအကြောင်းတရားလားအကျိုးတရားလားနံပါတ်၄ကွက်ကရနေတာလားရအောင်မလားဒါရမယ်ဆိုတာမသိချသေးဘူးနော်တရားအမထုတ်ရင်နော်သိချတယ်တရားအထုတ်တဲ့ပုဂ္ဂိုလ်တော့မသိချဘူးနော်မသိချဘူးဒါပဲနံပါတ်3အကွက်ကိုဖြည့်စီနိုင်ရင်နံပါတ်4အကွက်ခံတာပေါ့မလားနံပါတ်3အကွက်ကိုတခြားနဲ့ဖြည့်စီရမှာလားမဲ့ခင်နဲ့ဖြည့်စီရမှာလားမဲ့ခင်နဲ့ဖြည့်စီရ
Tidana ubara kandamuriya te zago mekene pshesi nae nagama. Sati zara marana sura yu dukha te za wana umala. Namba tungo kwe jangwa chizung duin liye kwe chua. Mepshita kuno. Yogi ro phong yi ro tetwe di. Namba di ekwe tamuriya te za yu zage lo namba pe ekwe te yao ne. Bhakti sana niniya. เอออะไรเจ้าเนี่ยจูมล่ะเตะกว่าตาบาดเลยเจ้าเนี่ยกว่ากาเจ้ากาบาดดีสามเจ้ากาบาดดีสามเสียกี่เดือนพงศ์ยืนเดือดด้วยงาบ้าอายุกามะกงเนี่ยเบี้ยวในจามเอ๋ยส่วนใหญ่เบี้ยวกว่ามาเบี้ยวในยาวเบี้ยวกว่ามาบ้านเอ๋ยเบี้ยว ทุกขะติสสาโกทุกขะติสสาปรมบาติสสาสิ้นล่ะตรงโดยกั่วได้ยောက်ตัวโดยกั่วได้ยောက်ตัวโยนิดากะเปกั่วถ่าแท้มาตรงเอ้บาเนี่ยโยนิเนี่ยกั่วเนี่ยเปาะเนี่ยกั่วเนี่ยกั่วตานี่พี่เนี่ยกั่วได้ขันธ์น่ะเนี่ยตรงกั่วกิเลสตาป้องซะพี่แล้วขันธ์น่ะก็ลองซากิเลสตาก็ลองพี่ ขันธ์ละบาเลยกิเลสดากะลองซาเนี่ยลองพี่ต่องเนี่ยองค์ษาบาเลยตะชาละเปาะเนี่ยดาล่ะเออทุกขะติสสาก็บาเนี่ยดูเทเนี่ยดูเลยตะมุติยะติสสาก็มีเนี่ยดูเลยเทเนี่ยมีซั่วไปล่ะชาละลองเนี่ยดาล่ะเตียะไม่ทุ้งสุยลองเนี่ยเตียะนะลงไม่ทุ้งลองเนี่ยดิว่า ลองยินดีมีกะมะกุเสบุละกุเสดาล่ะนอกบวชแล้วลองมั้ยนอกตันตระเนี่ยฉีโลแล้วลองมั้ยตายอกกรรมบวชอภิเสยอืมสาธิสรแล้วตะชาลาตูรกองโลปิสุบังขันธาเนี่ยอนาคขันธาเสร็จตาล่ะปิสุบังขันธาเนี่ยอนาคขันธาปิสุบังทุกขะติสสาเนี่ยอนาคทุกขะติสสาโกเสร็จตา ตถาทุเวดาเบยกั่วกะตองกั่วกะยกิโรตถาทุเวดาเบยกั่วกะตองกั่วกะบาขันธ์นาเนี่ยบาขันธ์นาตถาทุเวดาก็บาเลยตองกั่วตถาทุปี้นาเลยบาลุดาเลยตถาทุดาอฉิงไหนเตียเอาทุษิญช่องโคเนดาเลยตถาทุเวดาหอดล่ะปี้นาเลย เดี๋ยวเอาอีกหนึ่งไงเนี่ยด่าเลยเดี๋ยวเอาทุกอย่างเนี่ยโอ้ไอ้ยาวโตยาวตองยาวใส่กูใส่กูดิชี้เนี่ยด่าเลยกี่เดือนตาจ้าคนเนี่ยด่าเลยไม่รู้เนี่ยเนาะไอ้เดือดตาบาลูกอ่ะเนี่ยพี่อ่ะมาบ้านเนี่ยพี่อ่ะแม่แม่เก่งเนี่ยพี่อ่ะแม่บ้านเนี่ยพี่อ่ะแม่ได้ยังยกี่ดูคนนึงอ่ะกวนเนี่ยส่วนเป็นนักกวนจะมาเพลงซะตรงกว่ากวนเนี่ยเปลี่ยนเนี่ยเป็นนักกวนตรง ย่อจี้อ่ะเตะกวดกาบาเลยอาจารย์เนี่ยกวดกาต้องกวดกาเลี้ยกวดกาอจูอาจารย์กาบาติสาอาจูกาบาติสาอาจารย์กาบาติสาอาจารย์กาบาติสาอาจารย์เนี่ยอจูเนี่ยเสร็จสับไปฮอดได้เตียไม่รู้จะรู้ละรู้จะล่ะ เกิดอาจารย์โยกีปริศนาบาลเลยปัสสุระอัตตุเลยปัสสุระเนี่ยได้เกิดที่เราโยกีตัวเส้นนู้นบูรณะพิษานั่นเลยเลยปัสสุระที่สานนั่งคู่นั่นเลยบาลเลยปัสสุระที่เลิกอุรานนั่นเลยเอ็งอาศัยนั่นปานนั่นเลยต้องว่าสานนั่นเลยว่าต้องว่านั่นเลยกาลต้องพิษานั่นเลยเชี่ยนั่นเส้นนั่นเลยเราโยกีตัวไม่เลยได้ไม่ใช่ ไม่เลวุล่ะเลยล่ะอ๋อกิเลสตาเนี่ยเลยเลยเด้ขันธ์ตาเนี่ยเลยเลยเด้กิเลสตาเนี่ยขันธ์นั้นเนี่ยตัวลุเลยเลยเด้กิเลสตาติ้งชกพี่แล้วขันธ์ตายกนั้นแต่ๆเลยเลยเด้ไม่เลวุล่ะพี่แล้วกิเลสตาเนี่ยขันธ์นั้นเนี่ยตัวพี่แล้วเลยดาก็ไม่สู้ล่ะสู้ล่ะกิเลสตาชกพี่แล้วขันธ์เสร็จเลยดาก็ตะบวะตะขันธ์ไปเลยอ่ะတော့มั้ยนอกไปတော့มาไม่เลยอ่ะတော့อูเนาะนอกไปတော့มา Kita yang mulan nafsyah, mulan nafsyah, so bahannya bah.
Tawang yogi lo duro kang lo, awi jah sura tishan la, tishan liba ko mati la, tishan la. Tishan sura, aman dia mula. Mati dina dia la, ti dina dia la. Eh di tu mi, ti dina dia ko mati dah bakwa me. Eh di awi jah ne. ที่เดินเนี่ยเดียวก็ไม่ได้เดียวจะเอาดุขะก็ดุขะมาเลยโยกีเราพงอยู่ได้ก็ดุขะก็ดุขะเราไม่ได้บุบลูพงทารุดุขะเดียวก็ดุขะเดียวเราไม่ได้บุวิจารพงทารุโยนันดุขะก็โยนันดุขะเราไม่ได้บุวิจารพงทารุเอาละไอ้ดุขะก็ดุขะที่วิโรลูเจนะบ่ลูเจนุล่ะไม่ได้ลู เลี้ยงเราดุขะยาบุตรจูซาเกิดอะไรกับอะไรเต็งคาราดุขะยาบุตรจูซาเต็งนั่นละชาวอาบาละเอ้ยเราไม่ดีเลยตัวจังหวะอะไรอุยาพายาเนี่ยบาลเลยจูซาเราจูซาเกิดอะไรเป็นบัวกะเดี๋ยวบัวกะเป็นบัวกะดุขะเลี้ยงบุตรจูซาเกิดอะไรดุขะยาบุตรจูซาเกิดอะไรตีลูละไม่ตีลูละไม่ตีดากะ ดุขะยาวุอุยาพายาจูซาเกิดอะไรกับบาปที่จะกูจูซาเกิดสมุทัยกาเสียจังที่จะกับมันเดียจะเจียวยกเรื่องพวกนี้เราจะช่วยได้กับพันที่จะจูซาเกิดฉันตายาวุจูซาเกิดอะไรเสียดุขะยาวุจูซาเกิดอะไรจูซาเต็นอะไรไม่จูซาเต็มุล่ะ มาจูซาเต็นนะกูตีลูจูซาเกิดอะไรไม่ตีลูละไม่ตีดากะดุขะยาวกูจูซาเกิดดากะตีบีดีชาเวนัยเต็งคาราเบซยาอ๋อวันนี้สุราบาดิซายาอดุเอ็นทาวดิซาพ่อจีบาดิซาวันนี้ยาระนายอยู่เลยมาบ้าบุล่ะบ้าอะไรนายอยู่ดิซาพ่อบาดิซาเนี่ยวันนี้เราอายนะชาวบ้านตาลายนะกามยาบุล่ะ